သာလီစွာပါ။ TMG အပတ်စဉ် သတင်း ထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တောင်မှာ ဖြစ်ပျက်နေရန် ဖြစ်ပျက်တီနန့် တိုင်းရင်းသား လူမျိုးစုရေအသံကို TMG သတင်းဌာနက ရခိုင်ဘာသာနန့် ထင်ဟပ် တင်ဆက်ပီးတတ်စွာ ဖြစ်ပါရေ။ အေတပတ် တင်ဆက်ပီးလတ်ဖို့ သတင်းတိကတော့ကာ ရခိုင်ပြည် ရွေးကောက်ပွဲက ပုံစံသစ် ဖန်တီးပီးနိုင်ဖို့ မဟုတ်လို့ လေ့လာသူတိက ရှုမြင်ကေပါရေ။ ARSA ကြောင့် မောင်တောခရိုင်မှာ ဒေသခံတိ ထိလို့ သေဆုံးနေရပါရေ။ AA ထိန်းချုပ်နယ်မြေတိကို ထိုးဖောက်ဖို့ စစ်ကော်မရှင် ဆက်ပိုင် ကြိုးပမ်းနေရရေ ဆိုစွာ အကြောင်းကိုလည်း တင်ဆက်ပီးလတ်ဖို့ ဖြစ်ပါရေ။ ရခိုင်ပြည် ရွေးကောက်ပွဲက ပုံစံသစ် ဖန်တီးပီးနိုင်ဖို့ မဟုတ်လို့ လေ့လာသူတိက ရှုမြင်ကေပါရေ။ 2025 ဒီဇင်ဘာ 28 မှာ ရွေးကောက်ပွဲ အပိုင်း 1 ကို မြို့နယ် 102 ခုမှာ ဦးစွာ ကျင်းပဖို့ စစ်ကော်မရှင်က ကြေညာထားပြီးကေ ယင်းအထဲက ရခိုင်ပြည်ထဲမှာ စစ်တွေ၊ ကျောက်ဖြူ၊ မာန်အောင် မြို့နယ် သုံးခုလည်း ပါဝင်ပါရေ။ စစ်ကော်မရှင် ရွေးကောက်ပွဲကို ဦးဘရှိန် ဦးဆောင်ရေ ရခိုင်တိုင်းရင်းသားပါတီ၊ ဒေါက်တာအေးမောင် ဦးဆောင်ရေ ရခိုင်ဦးဆောင်ပါတီ၊ ဦးအေးကြုံ ဦးဆောင်ရေ ရခိုင်ပြည်နယ် အမျိုးသားအင်အားစုပါတီ၊ ဦးစိန်လှကျော် ဦးဆောင်ရေ ခမီအမျိုးသား ဖွံ့ဖြိုးတိုးတက်ရေးပါတီနန့် မြိုတိုင်းရင်းသား ဖွံ့ဖြိုးရေးပါတီရို့ ဝင်ရောက်ယှဉ်ပြိုင်ခွင့် ရဟိန်းထားစွာပါ။ ရွေးကောက်ပွဲကော်မရှင် UEC ထုတ်ပြန်ချက်အရ ရခိုင်မှာ ပြည်သူ့လွှတ်တော် မဲဆန္ဒနယ် 17 နေရာ၊ အမျိုးသားလွှတ်တော် 12 နေရာ၊ ပြည်နယ်လွှတ်တော် 34 နေရာ၊ ရှမ်းတိုင်းရင်းသားရေးရာဝန်ကြီး တစ်နေရာ သတ်မှတ်ထားပါရေ။ ယကေလိသန့် AA ဘက်မှာ ဆုံးရှုံးထားရေ ရခိုင်က မြို့နယ် 10 ခုမှာ ရွေးကောက်ပွဲ မလုပ်နိုင်လို့ ကြေညာထားစွာကြောင့် စစ်တွေ၊ ကျောက်ဖြူနန့် မာန်အောင် သုံးမြို့နယ်မှာသာ ရွေးကောက်ပွဲ အပိုင်း 1 ကို ကျင်းပဖို့ စစ်ကော်မရှင်က စီစဉ်ထားစွာလည်း ဖြစ်ပါရေ။ အကယ်၍ ရွေးကောက်ပွဲ ဖြစ်ခဲ့ကေတောင်မှ ရခိုင်ပြည်လွှတ်တော်ဟာ မည်သည့်ပုံစံမှ ပေါ်လာဖို့မဟုတ်။ သမိုင်းမှာ အဆိုးဝါးဆုံး လွှတ်တော်တစ်ခု ဖြစ်လာဖို့လို့ ပြောချင်။ ဒေသူရို့မှာတော့ ဇာခေါ်ဖို့လေ၊ လူသားတစ်ယောက်ရဲ့ ကျင့်ဝတ် သိက္ခာပိုင်းဆိုင်ရာရယ် ကိုယ်ကျင့်တရားရယ် အားလုံး ပျက်ပြယ်နေတဲ့ဟာလေ။ ကိုယ် ရာထူး ရကေပြီးတော့ ကိုယ် အခွင့်အရေး ရကေပြီးတော့ ဆိုတဲ့ မျက်နှာပြောင် တိုက်ပြီး တိုက်နေတာကိုပါ။ သို့သော်လည်း ပုံ ပေါ်လာဖို့တော့ မဟုတ်ပါ။ လက်ဟိ စစ်တွေ၊ ကျောက်ဖြူ၊ မာန်အောင် မြို့နယ်တိမှာ ရွေးကောက်ပွဲ ဝင်ပြိုင်ဖို့ ကိုယ်စားလှယ်လောင်းတိစွာ စစ်ဘေးရှောင်တိကို ဆီ၊ ဆန် ရိက္ခာတိ လတ်ပီးစွာ ရွေးကောက်ပွဲအကြောင်း ရှင်းပြစွာတိနန့် တခြား မဲဆွယ် စည်းရုံးစွာတိ လုပ်ဆောင်နေပါရေ။ ပြီးခဲ့ရေ အောက်တိုဘာ လကုန်ပိုင်းက ဆိုကေ RNP ပါတီ ဥက္ကဋ္ဌ ဦးဘရှိန်က စစ်တွေမြို့က ဘုန်းကြီးကျောင်းတိမှာ ခိုလှုံနေကတ်တေ သက်ကြီးရွယ်အိုတိနန့် စစ်ဘေးရှောင်တိကို စားနပ်ရိက္ခာတိ ထောက်ပံ့မနာ မဲဆွယ်နေပါရေ။ ယင်းအပြင် AFP ပါတီ ဥက္ကဋ္ဌ ဒေါက်တာအေးမောင်ကလည်း ရခိုင်ပြည်သူတိ ခံစားနေကတ်ရရေ စားဝတ်နေရေး ပြဿနာတိကို ဖြေရှင်းပီးဖို့ ဆိုပြီးကေ ကတိကဝတ် ပီးပနာ မဲဆွယ်နေစွာပါ။ မဲဆွယ် စည်းရုံးရေး လုပ်စွာက ကြားကေ ထင်ထင်ရှားရှား မတွေ့ရပါ။ ရခိုင်ပြည်ထဲမှာ မြို့အများစုကို AA က သိမ်းပိုက်ထားရေကျာနန့် ပါတီတိကလည်းတော့ စစ်ကောင်စီ ထိန်းချုပ်ထားရေ မြို့တိက ရသလောက် မဲဆွယ်ကတ်ဖို့ နည်းပါ။ ယကေလိ ပြည်သူတိ အနေနန့်က ကြားကေ အခုပိုင် ငတ်မွတ် ခေါင်းပါးနေရေကာလ အကျပ်အတည်း ကာလတိမှာ ဝင်ရေးလောက် ဇာကို အလေးနက် ထားနေကတ်ပါဖို့လည်း စိတ်မဝင်စားပါ။ အခြား တစ်ဖက်မှာလည်း စစ်တွေ၊ ကျောက်ဖြူရို့မှာ နှစ်ဖက် တိုက်ပွဲတိ ဟိန်းနေစွာကြောင့် ရွေးကောက်ပွဲကာလမှာ တိုက်ပွဲတိ ပြင်းထန်လာနိုင်ရေလို့ သုံးသပ်နေကတ်ပါရေ။ လက်ဟိ စစ်ကော်မရှင်စွာ ရွေးကောက်ပွဲ နီးလာစွာနန့်အမျှ စစ်တွေမြို့နယ်မှာ စစ်အင်အား ဖြည့်တင်းစွာ လုံခြုံရေး တိုးမြှင့်ချထားပနာ ပေါက်တော၊ ပုဏ္ဏားကျွန်း၊ ရသေ့တောင်၊ ကျောက်ဖြူ၊ မင်းပြား စရေ ရခိုင်က မြို့နယ်တိမှာ လေကြောင်း တိုက်ခိုက်မှုတိ အရှိန်မြှင့် လုပ်ဆောင်လာနေစွာလည်း ဖြစ်ပါရေ။ TNLA အပိတ်ရပ်ပြီးနောက် ရခိုင်မှာ ဝေဟင် တိုက်ခိုက်မှု 10 ကြိမ်လောက် ဟိန်းလာနေပနာ အရပ်သား အယောက် 80 လောက် ထိခိုက်သေဆုံးခံရပါရေ။ ရှမ်းမြောက်ဒေသမှာ တအာင်းတပ် TNLA နှင့် အပစ်ရပ်လိုက်ပြီး နောက်ပိုင်း ရခိုင်မှာ စစ်ကော်မရှင်က ဒရုန်း လေကြောင်းတိုက်ခိုက်မှုတိ အရှိန်မြှင့် လုပ်ဆောင်လာနေပြီးကေ အရပ်သားထိခိုက်သေဆုံးမှု မြင့်တက်လာနေပါရေ။ TMG က ကောက်ယူထားရေ အချက်အလက်တိအရ အောက်တိုဘာ 29 ရက်နေ့ကနေ နိုဝင်ဘာ 8 ရက်နေ့အထိ ရခိုင်မှာ စစ်ကော်မရှင်ရဲ့ ဝေဟင် တိုက်ခိုက်မှု 10 ကြိမ်လောက် ဟိန်းလာပြီးကေ ယင်းတိုက်ခိုက်မှုတိအတွင်း အရပ်သား သေဆုံးရေလူ 20 နှင့် ဒဏ်ရာရဟိန်းသူ 60 အထိ ဟိန်းနေပါရေ။ ကျောက်ဖြူ၊ ရသေ့တောင်၊ ပုဏ္ဏားကျွန်း၊ မင်းပြား မြို့နယ်တိမှာ စစ်ကော်မရှင်က လေကြောင်း ဒရုန်း တိုက်ခိုက်မှုတိ ပြုလုပ်ခတ်ဟာ ဖြစ်ပြီးကေ လေကြောင်း တိုက်ခိုက်မှုတိထဲက ပုဏ္ဏားကျွန်း မြို့နယ်မှာ အများဆုံး ဖြစ်ပနာ ထိခိုက်သေဆုံးရေလူ 30 လောက် ဟိန်းပါရေ။ စစ်ကော်မရှင်ရဲ့ လေကြောင်း တိုက်ခိုက်မှုတိဟာ အရပ်သား နေထိုင်ရာ နေရာတိကို အဓိက ပစ်မှတ်ထားလာမှုနှင့်အတူ အစုလိုက်အပြုံလိုက် ထိခိုက်သေဆုံးမှုတိလည်း ဟိန်းနေရေအတွက် ပြည်သူတိက စိုးရိမ် ကြောက်လန့်နေရကတ်ပါရေ။ စစ်ကော်မရှင်က ရခိုင်က မြို့နယ်တိကို လေကြောင်း တိုက်ခိုက်မှု အရှိန်မြှင့်ပြီးကေ နေ့စဉ် ရက်ဆက် ပြုလုပ်နေရေအတွက် ဒေသခံတိ အနေနန့် လေကြောင်း အန္တရာယ်ကို ပိုလို့ သတိထားကတ်ဖို့ အာရက္ခတပ်တော်က တိုက်တွန်းထားပါရေ။ လက်ဟိ စစ်ကော်မရှင်နှင့် အာရက္ခတပ်တော်ရို့က တိုက်ပွဲတိဟာ ကျောက်ဖြူမြို့နယ်မှာ ပြင်းထန်နေပနာ ရခိုင်အစပ် တိုင်းသုံးခုမှာလည်း စစ်ကော်မရှင်ရဲ့ ထိုးစစ်နှင့်အတူ နှစ်ဖက် တိုက်ပွဲတိ ဟိန်းနေဟာလည်း ဖြစ်ပါရေ။ စစ်တွေမြို့နယ်မှာ စစ်တွေ ပုဏ္ဏားကျွန်း နယ်စပ်မှာ နှစ်ဖက် စစ်ရေး တင်းမာနေပြီးကေ အပြန်အလှန် လက်နက်ကြီး ပစ်ခတ်မှုတိ ဟိန်းနေပြီးကေ စစ်ကော်မရှင်က ပုဏ္ဏားကျွန်း၊ ပေါက်တော၊ ရသေ့တောင် မြို့နယ်တိကို လက်နက်ကြီး၊ ဒရုန်း၊ လေကြောင်း တိုက်ခိုက်မှုတိ ဆက်တိုက်ဆိုသလို ပြုလုပ်နီဟာလည်း ဖြစ်ပါရေ။ ရှမ်းမြောက်ဒေသမှာ တိုက်ပွဲတိ မရှိယာ ဖြစ်တဲ့အတွက် စစ်ကော်မရှင်ဟာ အာရက္ခတပ်တော် ထိန်းချုပ်နယ်မြေတိကို ထိုးစစ်အရှိန်မြှင့် တိုက်ခိုက်လာနိုင်ပြီးကေ လေကြောင်းတိုက်ခိုက်မှုတိလည်း ပိုမိုတိုးမြှင့် လုပ်ဆောင်လာနိုင်ရေလို့ အကဲခတ်သူတိက သုံးသပ်နီကြပါရေ။ ARSA ကြောင့် မောင်တောခရိုင်မှာ ဒေသခံတိ ထိလို့ သေဆုံးနီရပါရေ။ မွတ်စလင်လက်နက်ကိုင်အဖွဲ့ ARSA ကြောင့် မောင်တောခရိုင်အတွင်းမှာ ဒေသခံတိ ထိလို့ သေဆုံးမှုတိ ရှိနီရေအတွက် နယ်စပ်ဒေသ လုံခြုံရေးကို အထူးအလေးထား ဆောင်ရွက်ဖို့ ဒေသခံတိက လိုလားနီကြပါရေ။ ပြီးခဲ့တဲ့ နိုဝင်ဘာ 7 ရက်နေ့က မောင်တောမြို့နယ် ငွေတောင်ရွာက အသက် 36 နှစ်အရွယ် ဦးရွှေသိန်းရေ မယူတောင်ခြေရင်းမှာ နွားကျောင်းနီခါ ARSA အဖွဲ့၏ ဖမ်းဆီးသတ်ဖြတ်စွာကို ခံခဲ့ရရေလို့ ဒေသခံတိက ပြောပါရေ။ မောင်တောခရိုင်မှာ မွတ်စလင်လက်နက်ကိုင်အဖွဲ့ ARSA က အရပ်သားတိကို ဖမ်းဆီးသတ်ဖြတ်စွာတိ မကြာခဏ ပြုလုပ်နီမနာ ပြီးခဲ့တဲ့ အောက်တိုဘာ 24 ရက်ကလည်း မယူတောင်ခြေရင်းမှာ နွားကျောင်းနီရေ ကင်းချောင်းရွာသား သုံးယောက်ကို ဖမ်းဆီးခပနာ နိုဝင်ဘာ 9 ရက်အထိ ပြန်လွတ်လာစွာ မရှိသေးလို့ ဒေသခံတိက ပြောပါရေ။ ပြီးခဲ့တဲ့ အောက်တိုဘာ 22 ရက်ကလည်း ရသေ့တောင်မြို့နယ် ဇီတမန်ရွာက မောင်တောမြို့နယ် ကျောက်ပန်းတူရွာကို ထွက်လာရေ ခရီးသည်ကားတစ်စီးကို ARSA အဖွဲ့က ခြုံခိုတိုက်ခိုက်ခစွာကြောင့် အမျိုးသမီးနှစ်ယောက် သေပနာ အမျိုးသားနှစ်ယောက် ဒဏ်ရာရရှိခပါရေ။ မွတ်စလင်လက်နက်ကိုင်အဖွဲ့တိရေ ဘင်္ဂလားဒေ့ရှ်နယ်စပ်ကတဆင့် မောင်တောခရိုင်အတွင်းကို စိမ့်ဝင်လှုပ်ရှားနီစွာကြောင့် ဒေသခံတိမှာ လုံခြုံရေးအန္တရာယ် ခြိမ်းခြောက်ခံနီကြရပါရေ။ လက်ရှိ မွတ်စလင်လက်နက်ကိုင်အဖွဲ့တိ၏ အန္တရာယ်ကြောင့် မောင်တောမြို့နယ်က ကျေးရွာပေါင်း ကိုးရွာခန့်မှာ ဘေးလွတ်ရာကို တိမ်းရှောင်နီကြရပါရေ။ DMG က ကောက်ယူထားရေ စာရင်းအရ ရခိုင်ပြည် ဘူးသီးတောင် မောင်တောဒေသမှာ 2025 ခုနှစ် မေလကနေ နိုဝင်ဘာလ 8 ရက်နေ့အထိ မွတ်စလင်လက်နက်ကိုင်အဖွဲ့ ARSA ၏ ခြုံခိုတိုက်ခိုက်သတ်ဖြတ်မှုတိကြောင့် အရပ်သား 41 ယောက် သေဆုံးပြီးသားကေ ဒဏ်ရာရရေလူ 17 ယောက်ထိ ရှိနီပါရေ။ လက်ရှိ မောင်တောခရိုင်အတွင်း လှုပ်ရှားနီရေ မွတ်စလင်လက်နက်ကိုင်အဖွဲ့တိကို အာရက္ခတပ်တော်က လိုက်လံရှင်းလင်းနီပြီးကေ ဒေသခံတိအနေနဲ့ သွားလာလှုပ်ရှားမှုတိကို အထူးသတိပြုကြဖို့ AA က သတိပေးထားပါရေ။ ဆောင်းရာသီကို ဖြတ်ကျော်ဖို့ ရခိုင်စစ်ဘေးရှောင်တိ စိုးရိမ်နီကြပါရေ။ ဆောင်းရာသီကာလ ရောက်ရှိလာပြန် ဖြစ်တဲ့အတွက် ရခိုင်ပြည်အတွင်း နေရပ်စွန့်ခွာ ထွက်ပြေးနေခဲ့တဲ့ စစ်ဘေးရှောင်တိမှာ အအေးဒဏ်ကို ကာကွယ်ဖို့ အနွေးထည်နဲ့ ပုဆိုးတိ မရှိတဲ့အတွက် စိုးရိမ်နေခဲ့ပါတယ်။ ပုဏ္ဏားကျွန်း၊ ကျောက်တော်၊ ရသေ့တောင်၊ သံတွဲ၊ ဂွ စတဲ့ မြို့နယ်တိက စစ်ဘေးရှောင်အများစုမှာ တောတောင်အနီး လေကောင်းပြင်တိမှာ ယာယီတဲထိုး နေထိုင်နေကြရစွာ ဖြစ်ပါတယ်။ စစ်ဘေးတိမ်းရှောင်လာစဉ်က အဝတ်တစ်ထည် ကိုယ်တစ်ခုသာ ပါလာတဲ့အပြင် စားဝတ်နေရေးအတွက်လည်း လုံးပမ်းနေရစွာကြောင့် ဆောင်းရာသီကို ဖြတ်ကျော်ဖို့အတွက် အနွေးထည်တိစွာ အလုံအလောက် မရှိခဲ့စွာ ဖြစ်ပါတယ်။ ကျောက်တော်မြို့နယ်မှာရှိတဲ့ ကန်ကြီးချောင်း စစ်ဘေးရှောင်စခန်းမှာ နေထိုင်ခဲ့တဲ့ စစ်ဘေးရှောင်တိမှာ နွေ၊ မိုး၊ ဆောင်း သုံးရာသီစလုံး တမန်တလင်းပေါ်မှာ ကတ်ထူပြားနဲ့ တာပေါ်လင်စတိ ခင်းပနာ နေထိုင်အိပ်စားနေကြရစွာ ဖြစ်ပါတယ်။ ယင်းကြောင့် ဆောင်းတွင်းကာလရောက်တိုင်း အအေးဒဏ်ကြောင့် သက်ကြီးရွယ်အိုတိနဲ့ အရှည်တိမှာ ကျန်းမာရေးပြဿနာတိ ခံစားနေကြရတယ်လို့ စစ်ဘေးရှောင်တိက ပြောပါတယ်။ လက်ရှိ ရခိုင်ဒေသအတွင်း အနွေးထည်နဲ့ ပုဆိုးဈေးနှုန်းတိမှာ အရင်ကထက် အဆမတန် မြင့်တက်နေမနာ ပုဆိုးတစ်ထည်ကို အနိမ့်ဆုံးဈေး 30,000 ကနေ အမြင့်ဆုံးဈေး 1 သိန်းအထိ ရှိနေပါတယ်။ စစ်ဘေးရှောင်တိမှာ အကူအညီထောက်ပံ့မှု နည်းပါးတဲ့အပြင် အလုပ်အကိုင် ရှားပါးမှုနဲ့ ကုန်ဈေးနှုန်းဒဏ်ကြောင့် ဝယ်ယူအသုံးပြုဖို့ မတတ်နိုင်တဲ့အတွက် အရေးပေါ်အကူအညီတိ လိုအပ်နေခဲ့စွာ ဖြစ်ပါတယ်။ လက်ရှိ ရခိုင်ဒေသကို စစ်ကော်မရှင်က လေကြောင်းတိုက်ခိုက်မှု အရှိန်မြှင့် လုပ်လာနေစွာကြောင့် စစ်ဘေးရှောင်တိမှာ တစ်နေရာကနေ တစ်နေရာကို ထပ်မံစစ်ဘေးရှောင်နေရပနာ နေထိုင်စားသောက်ရေး ပြဿနာနဲ့ ရင်ဆိုင်နေကြရစွာ ဖြစ်ပါတယ်။ လက်ရှိ ရခိုင်မှာ စစ်ဘေးရှောင်ဦးရေ 6 သိန်းနီးပါးအထိ ရှိပြီးကေ ကုန်ဈေးနှုန်းမြင့်တက်မှု၊ ငတ်မွတ်မှုဒဏ်တိအပြင် စစ်ကော်မရှင်ရဲ့ လေကြောင်း လက်နက်ကြီးရန် ခြိမ်းခြောက်ခံရမှုကြားက စိတ်ပိုင်းဆိုင်ရာ၊ ရုပ်ပိုင်းဆိုင်ရာ ထိခိုက်မှုတိနဲ့ ရင်ဆိုင်ဖြတ်သန်းနေကြရစွာလည်း ဖြစ်ပါတယ်။ AA ထိန်းချုပ်နယ်မြေတိကို ထိုးဖောက်နိုင်ဖို့ စစ်ကော်မရှင် ဆက်တိုက်ကြိုးပမ်းနီရေ ဆိုစွာအကြောင်းကိုလည်း တင်ဆက်ပေးလိုက်ဖို့ ဖြစ်ပါရေ။ ရခိုင်က မြို့နယ် 14 ခုအထိ လွတ်လပ်ထားရရေ စစ်ကော်မရှင်စွာ လက်ကျန်မြို့တိကို ကာကွယ်ဖို့နဲ့ ဆုံးရှုံးမြို့တိကို ပြန်လည်ထိန်းချုပ်နိုင်ရေး တန်ပြန်ထိုးစစ်အစီအစဉ်တိကို ပြင်ဆင်နေရေလို့ ဒေသခံတိနဲ့ စစ်ရေးအကဲခတ်ရေလူတိက ပြောခဲ့ပါရေ။ စစ်ကော်မရှင်စွာ ရခိုင်က လက်ကျန်မြို့တိဖြစ်တဲ့ စစ်တွေ၊ ကျောက်ဖြူ၊ မာန်အောင်မြို့တိမှာ ရေကြောင်းကို အသုံးပြုပနာ လိုအပ်တဲ့ လက်နက်ခဲယမ်းတိနဲ့ စစ်ကူတပ်ဖွဲ့ဝင်တိကို အတားအဆီးမရှိ ဖြည့်တင်းနေရေလို့ သိရပါရေ။ ယင်းပါရာ ပြည်မဘက်ကတဆင့် ဂွ 506 အမ်း ပဒါန်းနဲ့ တောင်ကုတ် ပန်းတော ကုန်းတွင်းလမ်းကြောင်း အပါအဝင် ကြည်းရေလေ အင်အားသုံး တန်ပြန်တိုက်ခိုက်မှုတိ ပြုလုပ်ဖို့ စစ်ကော်မရှင်က ရည်ရွယ်ထားရေလို့ စစ်ရေးလေ့လာသူတိက သုံးသပ်နေခဲ့ပါရေ။ စစ်တပ်ကလည်း ကြီးကြီးမားမားဆိုလို့ ဦးတည်ရန်သူက AA ကိုပဲ သူတို့စိတ်ဝင်စားနေတဲ့အချိန်၊ ပြီးရင် ကျွန်တော်တို့ ရေတပ်ကော လေတပ်မှာလည်း သယ်ယူပို့ဆောင်ရေးလေယာဉ်တွေကို တပ်တော်အလျင်အမြန် ဝင်ထားတာရှိတယ်။ အဲ့တော့ စစ်တပ်ကတော့ အဓိကလိုချင်တဲ့ target ကတော့ ရခိုင်တောင်ပိုင်းပဲ။ ကျောက်ဖြူမြို့ကတဆင့် ရမ်းဗြဲမြို့ကို ပြန်လည်ထိုးစစ်ဆင်ပနာ ရခိုင်တောင်ပိုင်းဖြစ်တဲ့ အမ်း၊ တောင်ကုတ်နဲ့ သံတွဲကို ဦးတည်ရေ စစ်ရေးတိ စစ်ကော်မရှင်က ပြုလုပ်လာနိုင်ကေ ဟိန်းရေလို့လည်း စစ်ရေးအကဲခတ်ရေလူတိက ဆိုပါရေ။ ကျောက်ဖြူမြို့နယ်စွာ တရုတ်စီမံကိန်းတိဟိန်းရေအတွက်ကြောင့် စစ်ကော်မရှင်အတွက် စီးပွားရေးနန့် ဂုဏ်သိက္ခာပိုင်းအရ အရေးပါရေနေရာ ဖြစ်ပြီးကေ လက်ဟိန်း ကျောက်ဖြူတိုက်ပွဲမှာ AA ဘက်က နောက်ဆုတ် ပီးထားရပနာ စစ်ကော်မရှင်က မြို့နန့် 14 မိုင်ခန့်အထိ ရစ်တိုးလာနေရေလို့ သိရပါရေ။ အခြားတစ်ဖက်မှာ စစ်ကော်မရှင်စွာ စစ်တွေမြို့ကတဆင့် ပုဏ္ဏားကျွန်းကို တန်ပြန်ထိုးစစ် ပြုလုပ်ဖို့ သူရို့တိ ဖျက်ထားရေ မန်းချောင်းတံတားကို ပြင်ဆင်နေပြီးကေ လက်နက်ကြီး လေကြောင်း ပစ်ကူတိနန့် တရိရိ ရစ်တိုးလာဖို့ ပုံမြင်ရရေလို့လည်း ပုဏ္ဏားကျွန်း ဒေသခံတိက ခန့်မှန်းကတ်ပါရေ။ လက်ဟိန်း စစ်တွေမြို့နယ် ပတ်လည်မှာ ဟိန်းရေ ပုဏ္ဏားကျွန်း၊ ရသေ့တောင်၊ ပေါက်တောမြို့နယ်တိကို နေ့စဉ်ရက်ဆက် လေကြောင်း တိုက်ခိုက်မှုတိ ဟိန်းနေစွာရေ မြေပြင်ထိုးစစ် ပြုလုပ်ဖို့အတွက် ခြိမ်းခြောက်ထားစွာ ဖြစ်နေရေလို့လည်း စစ်ရေး အကဲခတ်ရေလူတိက ရှုမြင်ကတ်ပါရေ။ ရီပြင်မှာလည်း စစ်ကော်မရှင်စွာ မောင်တောမြို့နယ်နန့် သံတွဲမြို့နယ်ကတဆင့် ကမ်းကပ် တိုက်ပွဲလုပ်ဖို့ ရေတပ်သုံးဖို့တိ အရင်ကထက် လှည့်လည်လာလာနေစွာကို မြင်တွေ့ရရေလို့လည်း AA နန့် နီးစပ်ရေလူတိက ပြောပါရေ။ စစ်ကော်မရှင်၏ တန်ပြန်ထိုးစစ် အစီအစဉ်မှာ အားသာချက်တိ ဟိန်းနေကေလည်း AA က ကုန်းတွင်းပိုင်း ဆက်သွယ်မှုတိကို ထိန်းချုပ်ထားရေအတွက်ကြောင့် စစ်ကော်မရှင် အနေနန့် ရိက္ခာနန့် အင်အား ဖြည့်တင်းမှု ပြဿနာတိကြောင့် အောင်ပွဲ ရဟိန်းဖို့ ခက်ခဲမှုတိ ဟိန်းနေရေလို့လည်း သုံးသပ်နေကတ်ပါရေ။ သူတို့ ထိုးစစ်ဆင်တာက ဆင်လို့ရပေမဲ့ လွယ်လွယ်ကူကူနဲ့တော့ သိမ်းနိုင်မယ်လို့တော့ မထင်ဘူးဗျာ။ ဘာဖြစ်လဲဆိုတော့ အာရက္ခတပ်တော်ဘက်ကလည်း မြေပြင်ကို စိုးမိုးထားတယ်။ အဲ့မှာ တပ်အင်အားတွေ အများကြီး ချထားတာ ရှိကောင်းရှိပါမယ်။ AA စွာ ခုခံကာကွယ်ဖို့ အသင့် ဟိန်းနေမှု အပါအဝင် လက်ဟိန်းမှာ စစ်သည်အင်အား၊ ဒေသခံ လူထု၏ ထောက်ခံမှုနန့် စစ်ရေး အတွေ့အကြုံတိ အရ အသာစီး ရနေရေအတွက်ကြောင့် စစ်ကော်မရှင်၏ ထိုးစစ်ကို ချေဖျက်နိုင်ဖို့လို့လည်း သုံးသပ်မှုတိ ဟိန်းနေကတ်ပါရေ။ လက်ဟိန်း စစ်ကော်မရှင်စွာ AA ထိန်းချုပ်ဒေသက စစ်ဘေးရှောင်နန့် အရပ်သားတိ နေထိုင်ရာ ကျေးရွာ၊ စာသင်ကျောင်း၊ စစ်ဘေးရှောင်စခန်းတိကို လက်နက်ကြီး လေကြောင်း တိုက်ခိုက်မှုတိ ပြင်းပြင်းထန်ထန် ပြုလုပ်နေရေအတွက်ကြောင့် အရပ်သား ထိခိုက်သေဆုံးမှု အရေအတွက် တိုးလာနေစွာလည်း ဖြစ်ပါရေ။ ဒေတပတ် ကျွန်တော်တို့ TMG က တင်ဆက်တဲ့ ရုပ်သံအစီအစဉ်စွာ ဒေမှာပင် ပြီးဆုံးပါပျာယ်။ ကြည့်ရှု အားပေးခခဲ့တဲ့ မိဘ ပြည်သူ အပေါင်းတို့ကို ကျေးဇူး တင်ရှိပါရေ။ နောက်ပတ်တိမှာလည်း စိတ်ဝင်စားဖို့ ကောင်းတဲ့ သတင်းတိနန့်တတူ ဒေအစီအစဉ်မှာ ပြန်လည် ဆုံတွေ့ကြပါမယ်။